ညောင်ရုံညတန်ကြားပြည်တန်များရှင်တက္ကရာတထောင်းနေရာ96မြတ်မှာဆရာတော်ဦးဝင်းမလဟာတက်တော်36ခုနှစ်နှစ်တိတ်ခါတော်16ဝါရှိနေခဲ့ပြီဖြစ်ပါတယ်ဆရာတော်ဟာအမရပူရမှာညဝအကျော်မဖြစ်တယ်လို့ညောင်လေးဝင်းနဲ့မိုးကုံမြို့များမှာလည်းအဘိဓမ္မာဓမ္မကတိကဖြစ်နေအောင်မြင်သင်ရှားတဲ့ဆရာတော်တော်ပါလေဖြစ်နေခဲ့ပြီဖြစ်ပါတယ်တည့်မှာတော့ဆရာတော်ဦးဝင်းမလဟာထူးဆန်းတဲ့အိမက်တစ်ခုကိုမြင
ကျွန်တော်တို့ကတော့ဒီမဟာစီရောကြီးကိုဖူးမြော်ရတယ်အဲ့ဒီဇီရီငင်းမှာလည်းအမှိုင်လဲပြီးဇီရီရင်ကနာဝုတ်ပြုခဲ့ရတယ်လို့အိမ်မက်မြတ်တော်မူခဲ့ပါတယ်အဲ့နောက်မကြာခင်မှာပဲတိဟိုကျွန်းမဟာစီရောကိုပကအခွဲထံမှာစာတစောင်းရောက်ရှိလာပါတယ်စာထဲမှာတိဟိုကျွန်းမဟာစီရောကြီးမှာလိုအပ်နေတဲ့စိန်ဖူးတော်တွေဆရာတော်မှဦးဆောင်ပြီးရွတ်ဆောင်ပေးပါယင်ဟုပါရှိပါတယ် အိမ်မက်နဲ့အမှန်တကယ်ဖြစ်လာဖို့အကြောင်းရတော့တိုက်ဆိုင်နေကြကြဆရာတော်ကြီးဟာအလွန်တရားမှဝမ်းသာကြီးမှုသွားခဲ့ရပါတယ်အဲ့ဒီအကြောင်းများနဲ့ပတ်သက်ပြီးမရပူရမင်္ဂလာတိုက်မှာဆရာတော်ဗဒနာဧကာဓိပတိမှာအခုလိုမြင့်ကြားတော်မူခဲ့ပါတယ်ရှင်တေဟိုကျွန်းမဟာစီရီကောပကဖွဲ့ရာရေကလေးဆာရဆိုလို့ရှင်အချင်းချင်းကတော့မြန်မာပြည်မဟုတ်မြို့ဟာတရားစာတော့ကြောင်းမြေနာပေါ်များကြွားတော်မျိုးကြားရ
ောင်မြင်နေနေမဟုတ်ယုံကြည်ကြပါကြောင်းဆောင်ရွက်ပြီးတော်မူပါယံဆရာတော်ဘုရားကြီးအားယူသည်လေးမြတ်စွာဘုရင်ရှောက်ထားအပ်ပါတယ်လို့သိရပါတယ်အဲ့ဒီစာရမှာပဲဆရာတော်ဘုရားကြီးဟာဝါမြောက်ကြည်လူစွာနဲ့မုတ်ကုတ်မြို့မှာမြို့မြေတဲ့ဘုံလူကြီးတွေကိုခေါ်ပြီးတိုင်ပင်ပါတယ်ဆရာတော်နဲ့မုတ်ကုတ်မြို့ကတုတ်တန်ကောင်းဆရာတော်ဥက္ကောတန်လာလို့ဥဆောင်ပြီးမြို့မြေတဲ့ဘုံဒကာဓမ္မတွေကိုစုစည်းတိုင်ပင်ညှိနှိုင်းပြီးတော့မှစိန်မှုတော်လူနာနိုင်ရေးအတွက်ဆောင်ရွက်ခဲ့ကြပါတယ်ဒီဥကျုံကဒကာဓမ္မတွေကိုလည်းဆောင်ရွက်ပေးပြီဖြစ်ပါကြောင်းဆရာတော်ဘုရားကြီးကစာတမ်းကြားလိုက်ပါတယ်။အဲ့ဒီတုန်းကမိုးကုတ်မြို့မှာပါဝင်ပြီးဦးစီးဆောင်ရွက်ခဲ့ကြတဲ့ဒကာဓမ္မတွေကတော့ဥဖိုးလုံး၊ဥလဲ၊ဥတုတော်၊ဥအိုး၊ဥယင်မောင်၊ဥလိုင်း၊ဥကြောက်လုံး၊ဥထွန်း၊ဥတိုး၊ဥကောင်း၊ဥဆိုင်ဟင်း၊ဥထွန်းမော်၊ဥဝ၊ဥတာထွန်း၊ဥချစ်ပေတို့ပဲဖြစ်ကြပါလေ။အဲ့ဒီမြို့မြေဘုံပုဂ္ဂိုလ်ကြီးတွေကမှတည်ပြီးအခြားလူရှင်များမှလည်းလာရောက်လူဒန်းခဲ့ကြရမှာရွှေငွေကြောက်တန်းပရမယအမြောက်အများအလူခံရရှိခဲ့ကြပါတယ်အဲ့ဒီနောက်ဆရာတော်ဝိမလကလည်းညောင်လေးပင်မြို့သူစူပါဖွဲ့ဝင်လူကြီးများနဲ့အတူတွားရောက်ပြီးတော့မှအလူခံခဲ့ကြရမှာညောင်လေးပင်မြို့ကဒကာဓမ္မတွေကလည်းရွှေငွေကြောက်တန်းပရမယအမြောက်အများပါဝင်လူဒန်းခဲ့ကြပါတယ်ရရှိလာတဲ့ရတနာတွေအားလုံးကိုစုပေါင်းပြီးအကောင်းဆုံးအထွတ်မြတ်ဆုံးသောစိတ်မှုတော်ကြီးကိုဖြစ်အောင်မိုးကုတ်မြို့မှာပဲပုံမောခဲ့ကြပါတယ်တကူတော်ရဲ့ထိတ်မှာ15ရည်တိရှိတဲ့ပရမကြီးကတပွင့်အုပ်ပြီးပတ်ဝန်းကျင်မှာတော့9ကလပ်4ကလပ်နဲ့အသေးဆုံး3ကလပ်ရှိတဲ့ပရမပွင့်နေတဲ့ခြံရံထားပါလေ။ဒါကအဲ့ဒီပရမတွေကလီလာနဲ့တခြားတော့ကြောက်မြတ်ယန္တနာများအပြင်ထပ်မံခြံရံထားပါလေ။တကူတော်ရဲ့ကလပ်တော်ကြီးမှာစီချဲထားတဲ့ယန္တနာတွေအားလုံးဟာပရမတန်ဆာတွေကြီးပဲဖြစ်ပါလေ။ကြောက်လုံးရဲ့အနေနဲ့ပရမ3628လုံးလီလာ900နှလုံးနောက်ထပ်9ပါးက9လုံးပိုင်းရင်ပြောင်းက12လုံးစုစုပေါင်း4350လုံးပဲဖြစ်ပါလေ။ရွှေအလေးချိန်နဲ့3မိသားဘောချိန်42ပေတခွဲရှိပြီးစေကုတော်ရဲ့လေးချိန်ကတော့12ပေတခွဲရှိပါလေ။စေကုတော်ရဲ့ညာနှွား18လက်မှရှိပြီးလုံးမကတော့25လက်မခွဲရှိပါလေ။ဗရမကလတော်ကြီးရဲ့ညာနှွား73လက်မှရှိပါလေ။ရွှေငွေကြောက်တံပရမယများစွာငုံးမှန်ချိန်မုန်းတဲ့စေမှုတော်ကြီးဟာတံဖို့ဖြတ်လို့မရနိုင်အောင်အခုနဲ့ကထိုက်တန်လာပါလို့စေမှုတော်ကြီးပြည့်စည်သွားတဲ့အခါမှာတေဟိုကိုအကြောင်းကြားလိုက်တဲ့အတွက်တေဟိုမှပင့်ဆောင်ရေးဆရာတော်ဥဝိနေယလင်္ကာရကြွရတော်မူလာခဲ့ပါတယ်အဲ့နောက်ဆရာတော်ဥဝိမလတဏ္ဍာရဆရာတော်ဥက္ကောတန်လတေဟိုမှကြွရလာတဲ့ဆရာတော်ဥဝိနေယလင်္ကာရတို့ဥဆောင်ပြီးရှင်မြတ်ဝေကောဘကဖွဲ့ဝေလူကြီးများနဲ့အတူစိတ်မှုတော်ကြီးကိုမုတ်ကုတ်မြို့မှာတပည့်ချင်းတို့မော်တော်ရင်များနဲ့ခန်းသာစွာဖြင့်ပြည့်ဆောင်လာခဲ့ကြပါလေ။အဲတပည့်ချင်းကမှတစဉ်မေတ္တောနဲ့မန္တလေးမြို့ဘောဝင်စိတ်ကန်းကနေစိတ်မှန်းရမှာရှိတဲ့ဝိဇာလင်္ကာရကျောင်းတိုက်တို့ကိုခန်းသာဖြင့်ပြည့်ဆောင်ခဲ့ကြပါလေ။ဝိဇာလင်္ကာရကျောင်းတိုက်မှာတရက်ပူဇော်ခံထားရှိခဲ့ပါလေ။အဲဒီကမှတစဉ်ဘ ഹു အမျိုးသားထက်တန်းကျောင်းကြီး
Jadi kalau mana tetangga tu bersangka, doa budak kasih kebari. Adi gambar desen, semula jigo jangan mewudu, mereka ada bersangka jabari. Yang mewudu yang malu, suri gonggong nombor ma, kau sampai dalam muka, mewudu mewudu mian ya budak muka, kanyu kebari. Adi nak siapa uini alingarane, siapa ugo dan lalu usami, moga mewa musa luji disu bawane. Semua orang itu, yang kami mana bi, benar itu demo jepin, tiri dengan dengan dihujung tu, pensam nak kejawab ni. Sejarah ini mereka tu dihujung ti, mereka kejawab tu. Dihujung ada garam api galai, semua orang itu, karena si gadai mesuane, si ju kejawab ni. Ayam mahasiswa orang itu, ni mana bima guslemnya, dari gama mnya, dari babu sang. Tukang kerja baru. Yang ni yang ni tanya apa tanya sih? Siapa uwi mula ha? Tiga cuma mahasiswa juga. Simpul roti naya cuma sahaja mulai tu. Percaya doa tanah tahu ni aku le. Kena ini perkara ni bi. Suan cuman cuma pensang lom kerja baru. Bila mana wajar tu, kosu jelah. Kau tu yau tanya lo. Mera puran juga komputer saya le ti. Yang awam aku cuma atuk percaya bi kerja baru. ที่อารมณ์ยามยาหัวใจยามาเลยบิดมาที่อารมณ์ยาหัวใจจริงปฏิสัตย์มุปปะกุชิกันดีที่สัตย์ที่อารมณ์ยาหัวกังสวาชินเลยหัวใจจริงกูต้องยึดตรงเทปานี้แต่ถ้าเราก็มาดูเจ้ากูแล้วชิโมเจ้ากูนี่เด็กขันดากับเป็นบ้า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 ถ้าเราก็มาดู วิญญาณอยู่ดาลายรณะพัฒนาวิรณะเป็นมิวบาลีที่งามอยู่ชีเดที่งามอยู่ดีแต่การะกมารุอาจารย์ไม่ใช่เว็บบ่าวมาละไอ้ดอกอาจารย์นี่อาจารย์จะสุรอตุเชมาเอาไว้จะไม่ใช่เว็บบ่าวละเอาไว้จะสุรบ้ามาดีได้เด้ไอ้เดี๋ยวจะมาดีเด้บอกกูเอาไว้จะดีอาการลงมาบ่าวบิวละ ดังนั้นการะกมารุดาลียาบาบาลีเวียจ้าดาลียาบาบาลีเวียจ้าเวียจ้าที่การะเดชามดีเร่กังพิโดจ้าเดินขาระลามาดวาบิวละดาลียาบาบาลีเวียจ้าดังนั้นเวียจ้ากังเดินขาระลามดวามูจ้ากระกมารุจะกุมเบสุบามาเวียนี่สุดเลยเจ้าเทมจ้าบิวละดาลียาบาบาลีเวียนี่ เวียนเป็นที่ตั้งในเจ้าเรียมเจ้าเบี้ยวละแต่ยินดีกับเราเวียนยาบีเย่นายโยยามียาเอรินายโยสุระนายาระนายโยสุระบาบาลีการะกมารุนามียาเบี้ยวละแล้วนายโยบีระบาบาลีตาลายเรน่าบาบาลีนี่ตาลายเรน่าจงงามมันจวาระลุ่มเบี้ยวเบี้ยวละตาลายนับเป็นบาบาลีพัฒนาตาลายบาบาลี พันธะสุราสูตรราลุ่มเบี้ยวเบี้ยวละนอกจากการะกมารุเดชินจีจาร์บัตตาบีรบาบาลีอุรนาอุรนาอันนามโยโซยาร์ลุ่มเบี้ยวเบี้ยวละการะกมารุเดียวเดียนานิยขานาดีอุรนาโฮมโฮอันนามโยโซนิมียาเบี้ยวละอันนามโยโซยาร์ดการะกมารุเจนนาเนสีมัชยาอุละโอ้ดาลียาบาบาลีเจนนาเจนนาโอสีมัชยาอุละ นอกจากอุบารามลาเบอุลาอุบารามสิ่งกุศลอยู่ไรด้าอุบารังกับบาบาลีสิ่งกุศลอยู่ไรบิดนอกจากกามาบัวมลาเบอุลากามาบัวสุราเซเลน่าบาบาลีไอ้เราธรรมจีนเราเองอาศัยนมาชีดลามิสิอุลาจำเจ้าอยู่ไรเวียจ้าเดินขาระเวียนนายโยดาลายรณะ พันดาอุรนาเจนนาอุบารังกามาบวานาวจัดีจัดียาวิโนจัดียาวิบาลามเลยเจราเมรนาเมียาวิอุลาเอ็งถ้าการะกมาอุจินโนเวียจ้าอาการเต็งขาระลันตัวกระเด็จไปจ้าเวียนยิ่งปฏิทันิจาวเรียมจ้าวิอุลาจ้าวเดจ้าเรบุนายาตลามียาอุลา นายโยสุรนายาราเวนายโยสุรบาบาลีนายาวิสุวรรณนายาเรนางามานิจวบีริมเดเวอุลาเอริบีเดราเรบอกบันดาสุเนทุเลเมสุยยโยกามโยสุยามยา
ไอ้โยกามิวซงเวรณาโลไม่เปล่าอยู่ล่ะไอ้เวรณาชื่อได้บ่โกติเปล่าชินดล่ะไม่เปล่าชินมุล่ะอะแล้วเปล่าชินเนาะบ่โกติยะนี่ตะการะกุมารุตัณหาเนี่ยเสียชาระเนี่ยญาณเนี่ยเสียชาระน่ะอยู่มาไล่บ่เนาะตัณหาเนี่ยชาเมยูเมเล้มเมซุโลชื่อยะดิจรามรณะเปียงไม่อยากอยู่ล่ะ ญาณเนี่ยชาโลชื่อเนี่ยดกาดกมารุญาติจรามรณะยาบ่มล่ะได้ยะคุดีดกาดกมารุเวญญานายุตาลายรณะภาตะวรณะบะนะမျိုးบาลิ5မျိုးမရှိပြီဟုတ်လားဝိညာဉ်นายุตาลายรณะภาตะวรณะบะนะမျိုးบาลิ5မျိုးบาติษาบาลิเอ้ดุขะติษาอนายโยกะเปี่ยวชินดล่ะไม่เปี่ยวชินมุล่ะ ขันธ์เปี่ยวชินดล่ะอเมรันเปี่ยวชินดล่ะขันธ์ชันดาจินดล่ะทาวระชันดาจินดล่ะทาวระชันดาจินเนาะดีนี่อกั่วแท้มาดกาดกมารุบาเนชาไม่เลยญาณเสื้อบาเนชาไม่เลยดกาดกมารุตัณหาเนี่ยชาหินเลมล่ะไม่เลยอูล่ะญาณเนี่ยชาหินเปียมล่ะไม่เปียอูล่ะได้ยะกูงรุดกาดกมารุเปลี่ยนเส้นซะอเตตรงกา อาการลั้นตัวแก่หลุดดีอนาမျိုးซုံนี่ไม่ยะไปอูล่ะยะนอกตะดีอนาမျိုးซုံเนี่ยหลูจินได้ล่ะไม่รู้จินดีแต่มาบาเนชาไม่เลยญาณเอ๊ะทิศาตีระญาณเนี่ยไม่ชายะไปอูล่ะทิศาตีระญาณเนี่ยชาไล่တော့ดีนี่อกั่วขานางาบาบาทิศาไม่รู้จินเนาะดกาเรก็นอกตะดีขานาမျိုးหลูจินได้ล่ะไม่รู้จินเนาะตนาเตมะติ อุบารันชมชโยกัมปยมะเปียตัมมะปะนิโรธาตัมมะปะนิโรธาสาตินิโรธาสรามรณะนิโรธโดกะเต็มมะตวาอูล่ะได้งะโรติอะเต็มตรงกะอะกันลั้นตวาเกะตะอวิชชาอะกันติงคาระเนี่ยมะตวาเกะไปอูล่ะเบะตรงกะเราอะเต็มตรงกะเบะตรงกะบาลิอะเต็มตรงกะลွန်แก่ไปสิ้นซ้ามะหนีเด้นเนาะเตะเดี๋ยวกูเบ้ซุบันเด้เดมาสิ้นซ้าผู้อี้มะจี้ไปอูล่ะ ไอ้เนี่ยเบสุบันเตเรเนี่ยกั่วเตียนานี่ละขันธ์บาติสาเอ้ดุขะติสาโลตีไล่တော့ดีขันธ์นาမျိုးโลจินนี้ล่ะไม่โลจินมุสอะไรตัณหาเนี่ยชาราล่ะญาณเนี่ยชาราล่ะญาณเนี่ยชาราတော့ဖြင်းပြပါติสาမြင်အောင်ရှုတာကသိတာကနောင်ခန္ဓာမလာတာကသဘောပါဗလားအဲ့ဒီနေ့တော့ကြအောင်ဆို တဲ့ကရတထောင်329ပြည့်နှစ်ကိုရောက်ရှိခဲ့ပြီးဆရာတော်ဦးဝိမလကိုရိုတိုင်လည်းတက်တော်36ခုနဲ့တိခါတော်20ပြည့်ကမဟာထေရရှင်ဝင်လာခဲ့ပြီဖြစ်ပါတယ်။ဒီချိန်မှာပဲဒုတိယကမ္ဘာစစ်ကြီးကလည်းတောက်လောင်မှုရာမိကက်လာပြီဖြစ်လို့တိုင်းပြည်မငြိမ်မသက်ဖြစ်လာခဲ့ပါတယ်။ ဆရာတော်ဦးမလဟာညဝပိုင်းဆိုင်ရာမာတိကဓာတုကထာဇမိုက်ပထန်းတို့ကိုမပြတ်မလတ်ပူဇော်ပေးနေရှိနေတယ်လို့မြမပြည်ဖက်အောင်တလွားမှာစာတင်သားတန်ခါများဟာလည်းဝိုင်းဝန်းချစ်ကပြတ်တည်နေကြမရပူရဓမြုံလုံးဟာမိမာညဝတန်တို့ဖြင့်ဘုံလုံးရဲ့ဘုံလုံးရဲ့ရှိပါတော်လို့ရှင်အန်တူရတော်တို့ပညာဝါရအနုလောမဟေတုပစ္စည်းကိုစပြီးတင်ညရအောင်ပါဗျာလဲဆိုလိုက် သံယုတ္တဝါရကိုဟောတော်မူသည်ချမဲ့၌ပညာဝါရကိုဟောတော်မူ၏သောပညာဝါရနှင့်တုံတော်လိယေစီအနုလုံယေစီပစ္စနေယေစီအနုလောမပစ္စနေ ပြည့်စင်ပြည့်စနီယအနုလောမအပြင်၄ပါးများရှိသို့၄ပါးတို့တွင်ပြည့်စင်အနုလုံကိုရှေးဥစွာဟောတော်မူ၏သို့ပြည့်စင်အနုလုံ၌တုံတော်လိဝိပင်္ဂဝါရတင်ချဝါရအပြင် နဘာမြာရှိ၏သို့နဘာတို့တွင်
Vipinga Varago Sheuswa Aramui Do Vipinga Varanai Dondali Pedu Bhiji Vipinga Vara Asashito Abhin Nasa Leva Vyasi To Nasa Leva Rodvin Pedu Bhiji Vipinga Varago Sheuswa Aramui